መለሻቸ ምን ሆነ አለ ጭጭል አራ ከብቶች መለሻቸው ወጥየ ምን ነካት ራ ራ አረ ምኑ መጣብኝ ታውታተ አረ ተውተ ባላገር ሲባል ወጋሽው ባላገር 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 ካባገር ብና ባላገር ዳስተቹ ተጥሎ ባላገር ባላገር ሁንና ባላገር ወሰለኝ ተሎ ባላገር ካባገር ብና ባላገር ዳስተቹ ተጥሎ ባላገር ባላገር ሁንና ባላገር ወሰለኝ ተሎ ባላገር ሲባል ወጋሽው ባላገር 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 ካባገር ብና ባላገር ዳስተቹ ተጥሎ ባላገር ባላገር ሁንና ባላገር ወሰለኝ ተሎ ባላገር ካባገር ብና ባላገር ዳስተቹ ተጥሎ ባላገር ባላገር ሁንና ባላገር ወሰለኝ ተሎ ባላገር ናትየ ሰማርተው ከተሜዋ ሰማርተው ባላገር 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 ባላገ
ta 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 ta